ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ، ܘܒܕܪܝܢ ܫܠܡܐ ܥܠ ܟܠܘܟܘܢ ܥܡ ܚܕ ܚܘܪܙܐ ܚܕܬܐ، ܚܕܐ ܬܦܩܬܐ ܚܕܬܐ. ܐܗܐ ܝܠܗ ܚܘܪܙܐ ܩܕܡܝܐ ܕܡܩܪܘܒܢ ܠܐܝܩܪܘܟܘܢ ܒܫܢܬܐ 2021، ܘܒܛܥܢܢ ܡܢܬܐ ܡܢ ܟܠ ܚܕ ܡܢܘܟܘܢ ܒܝܗܒܝܬܘܢ ܐܗܐ ܦܪܣܬ ܩܕ ܗܘܝܢ ܥܡ ܡܝܩܪܘܬܘܟܘܢ ܡܢ ܥܠ ܫܫܬܐ ܕܝܘܕܥܐ ܕܫܡܝܪܡ، ܢܘܗܕܪܐ TV ܘܟܪܝܐ TV. ܟܠ ܚܕ ܚܘܪܙܐ ܕܝܘܕܥܐ ܕܫܡܝܪܡ ܝܠܗ ܚܕ ܣܦܪ ܚܝ̈ܐ، ܘܝܠܗ ܚܕ ܣܦܪ ܠܫܘܦܢ̈ܐ ܦܪ̈ܝܫܐ ܕܐܝܟܐ ܕܒܢܝ̈ ܥܡܢ ܒܚܝܐ ܝܢܐ. ܘܒܐܕܝܘܡ ܒܬ ܠܒܠܚ ܠܘܟܘܢ ܥܠ ܚܕ ܣܦܪ ܚܝ̈ܐ ܥܡ ܚܕ ܐܘܡܢܐ ܐܬܘܪܝܐ، ܘܒܬ ܠܒܠܚ ܠܘܟܘܢ ܥܠ ܚܕ ܣܦܪ ܐܪܒܝܠ، ܐܘܪܡܝ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܘܫܘܦܢ̈ܐ ܦܪ̈ܝܫܐ ܐܝܟܐ ܕܒܢܝ̈ ܥܡܢ ܒܚܝܐ ܝܢܐ. ܐܝܟ ܒܝܕܥܝܐ ܝܬܘܢ ܟܡܐ ܫܒܘܥ̈ܐ ܡܢ ܩܕܡ ܐܕܝܐ ܙܘܝܚ ܠܢ ܝܘܡܐ ܬܒܝܠܝܐ ܕܠܫܢܐ ܕܝܡܐ. ܘܝܘܕܥܐ ܕܫܡܝܪܡ ܚܕ ܡܢ ܢܝܫ̈ܐ ܐܨܠܝ̈ܐ ܝܢܐ ܢܛܪܬܐ ܕܠܫܢܢ ܬܫܥܝܬܢܝܐ. ܐܗܐ ܐܘܡܢܐ ܕܒܬ ܗܘܐ ܥܡܢ ܐܕܝܘܡ ܡܘܠܚܡܐ ܠܗ ܘܙܡܝܪܐ ܠܗ ܚܕܐ ܙܡܪܬܐ ܒܘܬ ܠܫܢܐ ܕܝܡܐ. ܡܢ ܩܕܡ ܩܒܠܚ ܠܗ ܒܫܝܢܐ ܘܐܙܠܚ ܥܠ ܚܕ ܣܦܪ ܚܝ̈ܐ ܥܡܗ، ܒܥܝܢ ܫܒܩܢܘܟܘܢ ܥܡ ܕܐܗܐ ܙܡܪܬܐ. ܗܝ ܐܬܘܬ̈ܐ، ܓܡܠ ܕܠܠ ܚܬܘܬ̈ܐ، ܗܝܘܢ ܛܥܘܪ̈ܐ، ܕܒܝܩܐ ܐܝܕܐ ܒܐܝܕܬ̈ܐ. ܐܠܐ ܒܝܬܢ ܚܠܝܐ ܚܕ ܡܢ ܒܘܫ ܥܬܝܩܐ، ܐܚܢܝ ܣܒܒ ܗܘܝܐ ܐܢ ܦܝܫܠܗܘܢ ܬܠܝܩܐ. ܦܪܣܠܢ ܓܘ ܕܐܗܐ ܕܘܢܝܐ ܡܘܕܠܐ ܪܚܝܩܐ، ܡܐܪܥܢ ܝܘܚ ܫܘܢܝܐ ܒܕܪ̈ܐ ܠܐ ܬܦܝܩܐ. ܙܡܪܢ ܥܠ ܓܢܢ ܡܫܡܥܢ̈ܐ ܘܣܢܝܩܐ، ܩܕܪܐ ܠܝܬ ܠܗܘܢ ܓܘܢ ܗܘܙ ܘܫܬܝܩܐ. ܚܕܟܡܐ ܐܢ ܡܠܦܢ̈ܐ ܒܝܘܠܦܢ̈ܐ ܣܝܩܐ، ܕܘܟܬܐ ܠܝܬܢ ܓܘܢ ܓܝܒܬ̈ܐ ܣܦܝܩܐ. ܐܢ ܡܚܘܪܐ ܟܬܝܒܐ ܩܐ ܫܥܪ̈ܐ ܚܠܝܩܐ، ܩܐ ܕܟܬܘܬܐ ܫܩܝܠܐ ܐܢ ܕܥܪܐ ܫܒܝܩܐ. ܟܠ ܡܢܕܝܢ ܣܪܝܒܐ ܡܗܢܐ ܕܒܝܩܐ، ܐܘܦ ܗܝܒܝܢ ܒܛܝܠܐ ܡܢ ܓܢܢ ܦܪܝܩܐ. ܬܢܐ ܕܗܘܚ ܓܘܪܒܐ ܡܕܘܫܡܢܢ ܥܪܝܩܐ، ܒܣ ܓܘ ܢܘܪܐ ܓܘܫܩܐ ܕܘܫܡܢܢ ܙܪܝܩܐ. ܝܢ ܙܐ ܠܐ ܝܘܚ ܒܘܟܪܐ ܡܢ ܥܡܢ ܪܚܝܩܐ، ܐܕܝܘܡ ܝܘܡܐ ܦܘܪܡܐ ܩܐ ܐܘܡܬܢ ܓܪܝܩܐ. ܐܠܦ ܒܝܬ ܐܬܘܬ̈ܐ ܚܕ ܡܢ ܒܘܫ ܥܬܝܩܐ ܡܟܠܗ. ܬܢܐ ܕܒܝܬ ܡܛܪܬܐ ܪܝܐ ܒܟܝܪܝ ܝܢܬܪܘ. ܡܢ ܙܥܘܪܘܬܐ ܓܘܪܘܣܠܢ ܟܠܢ ܚܘܕܐ ܛܠܘ ܒܕܘܙܘܬܐ. ܘܓܒܢ ܝܠܗ ܚܕ ܡܚ ܐܠܗ. ܐܗܐ ܝܠܗ ܠܫܢܘܟ، ܗܝܝܘܬܘܟ، ܫܒܩ ܕܐܟܐ ܐܚܪܢܐ ܩܬܘܟ ܐܬܐ ܕܘܟܘ ܕܒܩ. ܐܝܢܐ ܕܚܕ ܡܬܩܬܘ ܫܡܘܟ ܠܐ ܬܠܩ، ܓܘ ܟܠ ܬܚܡܢܝܬܘܟ ܡܢܘܟ ܠܐ ܦܪܩ. ܟܠ ܐܢܫܐ ܠܫܢܗ ܟܐ ܓܪܒ ܒܝܕܥܝܐ، ܗܡܙܡ ܐܢܬ ܒܘܬ ܓܢܘܟ ܠܐ ܐܡܪܬ ܠܗ ܡܨܝܐ. ܡܚܝ ܩܐ ܐܬܘܬܘܟ ܠܐ ܐܢ ܢܘܟܪܝܐ، ܒܣ ܚܪܒܣ ܩܬܘ ܠܓܪܓܐ ܐܚܪܝܐ. ܓܘ ܨܘܬܐ ܘܪܙܐ ܝܬܝܒܐ ܓܘ ܬܐܙܝ، ܬܦܩܬܐ ܥܠ ܒܬܘܬ̈ܐ ܕܐܘܕܠܐ ܐܙܠܝ. ܐܢܫܐ ܒܝܬ ܠܫܢܐ ܢܘܟܪܝܐ ܪܙܝ، ܣܒܥܝ ܒܝܬ ܡܪܕܘܬܐ ܒܝܗ ܟܐ ܟܣܝ. ܡܢ ܠܫܢܐ ܐܚܪܢܐ ܝܢܐ ܙܡܪܝܬܗ، ܗܪ ܙܡܪܐ ܙܡܝܪܐ ܦܬܝܠܐ ܢܬܝܬܗ. ܩܐ ܠܫܢܐ ܐܚܪܢܐ ܟܠܝܐ ܠܐܩܠܬܗ، ܒܣ ܝܘܠܦܢܐ ܐܬܝܐ ܡܢ ܕܝܢ ܐܬܘܬܗ. ܐܠܦ ܒܝܬ ܐܬܘܬ̈ܐ ܚܕ ܡܢ ܒܘܫ ܥܬܝܩܐ ܡܟܠܗ. ܬܢܐ ܕܒܝܬ ܡܛܪܬܐ ܪܝܐ ܒܟܝܪܝ ܝܢܬܪܘ. ܡܢ ܙܥܘܪܘܬܐ ܓܘܪܘܣܠܢ ܟܠܢ ܚܘܕܐ ܛܠܘ ܒܕܘܙܘܬܐ. ܘܓܒܢ ܝܠܗ ܚܕ ܡܚ ܐܠܗ. ܩܕ ܗܘ ܝܘܡܐ ܠܐ ܬܬܠܩ ܐܗܐ ܫܡܘܟ، ܠܘܦܠܘܢ ܐܬܘܬ̈ܐ ܕܠܫܢܐ ܕܝܡܘܟ. ܐܝܠܐ ܡܨܬ ܐܬܘܬ̈ܐ ܡܫܟܚܬ ܠܗܘܢ ܒܕܡܘܟ، ܒܬ ܪܒܐ ܐܘܪ̈ܚܬܐ ܒܫܩܠܬ ܠܗܘܢ ܡܥܡܘܟ. ܚܙܝ ܕܐܟܝ ܐܕܝܘܡ ܐܢܐ ܙܡܪܐ ܝܘܢ ܒܝܗ، ܠܘܦ ܐܗܐ ܠܫܢܐ ܐܢ ܠܐ ܝܘܬ ܕܝܗ. ܝܗܒܝ ܠܗ ܫܘܗܪܐ ܗܘ ܕܝܠܗ ܗܘܝܗ، ܝܗܒܝ ܪܫܗ ܪܡܐ ܗܘܐ ܡܘܚܝܗ. ܣܢܝܩܐ ܝܘܚ ܐܪܘܕܢܐ ܩܕ ܪܒܐ ܫܝܫܚ، ܡܢܝܚܐ ܝܘܚ ܪܒܐ ܥܕܢܐ ܡܢ ܫܢܬܐ ܪܫܚ. ܡܚܒܚ ܩܐ ܠܫܢܐ ܪܫܗ ܠܐ ܕܝܫܚ، ܪܦܚ ܩܐ ܡܗܢܐ ܒܝܗ ܒܬ ܦܝܫܚ. ܗܪ ܗܕܟܐ ܒܬ ܐܙܠܚ ܩܐ ܩܘܪܒܐ ܣܛܡܬܐ، ܒܣ ܚܪܬܐ ܒܬ ܒܟܚ ܩܐ ܡܢܗ ܚܪܡܬܐ. ܣܪܒܬܐ ܥܠ ܠܫܢܐ ܕܘܟܐ ܕܦܫܡܬܐ، ܚܕ ܣܒܒ ܪܫܝܐ ܩܕ ܐܘܡܬܐ ܫܡܛܐ. ܐܠܦ ܒܝܬ ܐܬܘܬ̈ܐ ܚܕ ܡܢ ܒܘܫ ܥܬܝܩܐ ܡܟܠܗ. ܬܢܐ ܕܒܝܬ ܡܛܪܬܐ ܪܝܐ ܒܟܝܪܝ ܝܢܬܪܘ. ܡܢ ܙܥܘܪܘܬܐ ܓܘܪܘܣܠܢ ܟܠܢ ܚܘܕܐ ܛܠܘ ܒܕܘܙܘܬܐ. ܘܓܒܢ ܝܠܗ. ܚܡܚ ܐܠܗ. ܓܫܩܢ̈ܐ ܡܘܚܒ̈ܐ، ܒܢܝ̈ ܐܘܡܬܢ ܚܒܝܒ̈ܐ، ܒܣܒܪܐ ܝܘܚ ܗܘܝܬܘܢ ܡܘܒܣܡ̈ܐ ܒܫܡܥܬܐ ܕܐܗܐ ܙܡܪܬܐ. ܡܢ ܩܕܡ ܐܙܠܢ ܩܒܠܢ ܒܫܝܢܐ ܠܐܪܚܢ ܡܘܚܒܐ، ܒܥܝܢ ܛܥܢܢ ܡܢܬܐ ܡܢ sponsor ܕܐܗܐ ܚܘܪܙܐ، ܣܢܓܪܐ ܬܘܢܝ ܟܠܓܘܪܟܝܣ ܘOpenVPN. ܗܪ ܒܗܝ ܥܕܢܐ ܒܛܥܢܐ ܡܢܬܐ ܡܢ ܐܚܘܢܢ ܥܙܝܙܐ ܦܪܕܪܝܟ ܕܘܡܢ ܡܢ Cinnamon Production، ܩܕ ܚܕܐ ܓܗܐ ܐܚܪܬܐ ܗܝܘܪܢ ܝܠܗ ܐܗܐ ܚܘܪܙܐ ܐܬܐ ܥܠ ܐܝܬܘܬܐ. ܬܝܡܘܢ ܟܠܢ ܥܡ ܐܘܕܠܐ ܩܒܠܚ ܒܫܝܢܐ ܩܐ Assyrian rapper ܡܢ ܡܕܝܢܬܐ ܕܐܪܒܝܠ ܓܘ ܐܬܪܐ ܕܐܒܗ̈ܬܢ، ܒܢܝܡܝܢ ܝܠܕܐ. ܒܢܝܡܝܢ، ܒܫܝܢܐ ܐܬܝܬ. ܒܫܝܢܐ ܕܗܘܝ ܠܟܝ. ܫܠܡܐ ܠܟܝ ܚܬܐ ܡܪܝܡ. ܒܫܝܢܐ ܥܙܝܙܐ، ܪܒܐ ܒܚܕܝܐ ܝܘܚ ܐܕܝܘܡ ܝܘܬ ܥܡܢ ܘܗܘܬ ܒܣܝܡܐ ܩܕ ܫܝܬܢ ܩܘܒܠܘܬ ܘܡܘܬܒܬ ܥܕܢܐ ܩܕ ܗܡܙܡܬ ܒܘܬ ܐܘܡܢܘܬܘܟ ܘܒܘܬ ܚܝܘܬܘܟ ܘܫܪܟܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܫܝܬܐ. ܛܥܢܢܐ ܕܡܢܬܐ ܡܢܘܟܘܢ، ܒܣܝܡ̈ܐ ܪܒܐ. ܥܙܝܙܐ ܒܢܝܡܝܢ، ܗܠܒܬ ܐܗܐ ܙܡܪܬܐ ܝܢ ܡܫܘܚܬܐ ܕܩܕ ܐܢܬ ܓܢܘܟ ܡܘܠܚܡܘܬ ܫܡܝܥܐ ܠܢ. ܓܘ ܫܪܝܬܐ ܚܙܐ ܠܢ ܚܕ ܫܟܠܐ ܪܒܐ ܫܦܝܪܐ ܡܢܘܟ ܘܡܢ ܚܬܘܟ، ܟܕ ܡܪܘܬܘܢ ܚܕܐ ܡܫܘܚܬܐ ܕܡܡܘܢܘܟ ܩܫܐ ܣܛܝܦܢܘܣ ܝܠܕܐ ܟܬܝܒܐ ܗܘܐ، ܥܡ ܚܘܒܢ ܘܐܝܩܪܢ ܩܐ ܡܩܠܣܐ ܩܫܝܫܐ ܣܛܝܦܢܘܣ ܝܠܕܐ. ܩܡܘܕܝ ܟܬܒ ܠܘܟ ܚܕ ܡܢܕܝ ܒܘܬ ܠܫܢܐ، ܘܠܫܢܐ ܕܝܡܐ ܟܡܐ ܐܝܬ ܠܗ ܐܢܢܩܝܘܬܐ ܩܐ ܒܢܝܡܝܢ ܝܠܕܐ؟ ܒܕܘܙܘܬܐ، ܠܫܢܐ ܝܠܗ ܚܕ ܡܢܕܝ ܕܟܠ ܐܘܡܬܐ ܦܝܫܬܐ ܝܠܗ ܝܕܝܥܬܐ ܒܝܗ. ܟܐ ܡܚܙܐ ܗܝܝܘܬܐ، ܟܐ ܚܡܐ ܠܗܝܝܘܬܐ ܕܟܠ ܐܘܡܬܐ. ܐܚܢܝ، ܝܥܢܝ main reason ܕܟܬܝܒܐ ܠܝ ܐܝܐ ܙܡܪܬܐ ܠܫܢܐ ܝܗܘܐ ܒܕܘܙܘܬܐ ܐܚܢܝ ܡܢܝܢܢ ܡܨܚ ܐܡܪܚ ܕܘܠܗ ܒܨܪܐ، ܠܐ ܝܠܗ ܒܙܝܕܐ. ܠܫܢܐ ܙܐ ܡܢܢ ܗܘܐ ܠܗ ܒܨܪܐ ܐܢ ܐܢܫ̈ܐ ܕܗܡܙܡܝ ܒܕܗܘ ܠܫܢܐ. ܘܗܘ ܡܢܕܝ ܡܦܫܡܢܐ ܩܬܝ ܝܗܘܐ ܩܕ ܗܕܟ ܥܒܕ ܠܗ ܐܠܝ ܩܕ ܟܬܒܢ ܐܗܐ ܙܡܪܬܐ ܒܕܘܙܘܬܐ ܝܗܘܐ ܐܝܬܠܢ ܪܒܐ ܐܢܫ̈ܐ ܠܫܢܐ ܕܝܗ ܝܠܗ ܠܫܢܐ ܐܬܘܪܝܐ، ܠܫܢܐ ܣܘܪܝܝܐ ܐܡܪܚ، ܒܬ لهجة، different، ܐܡܪܚ dialect، ܒܣ ܐܝܢܐ ܟܐ ܗܡܙܡܝ ܘܟܐ ܡܦܠܚܝ ܠܫܢܐ ܢܘܟܪܝܐ ܓܘ daily life ܕܝܗ ܐܡܪܚ. ܐܢܐ ܚܒܪ̈ܢܐ ܓܢܘܟ ܒܟܬܒܐ ܝܘܬ، ܐܝܡܢ ܝܕܥ ܠܘܟ ܩܕ ܡܨܬ ܡܠܚܡܬ ܚܒܪ̈ܢܐ ܘܟܬܒܬ ܚܒܪ̈ܢܐ، ܬܘܚܡܢܬ ܕܫܩܠܬ ܚܒܪ̈ܢܐ ܡܢ ܡܚܘܪ̈ܐ ܘܡܫܘܚ̈ܐ ܐܚܪ̈ܢܐ؟ ܒܕܘܙܘܬܐ ܚܒܪ̈ܢܐ ܡܢ ܓܠܕܐ ܟܬܒܢ، ܝܥܢܝ ܚܕ 14، 15 ܫܢ̈ܐ ܐܝܬ ܒܝܗ ܕܝܢ ܟܬܝܒܐ. ܒܣ ܗܝ ܥܕܢܐ ܡܢ 2004 ܡܨܚ ܐܡܪܚ ܟܐ ܟܬܒܢ. ܐܚܟܝ ܪܒܐ ܟܬܘܢ ܝܗܘܐ ܗܝ ܥܕܢܐ ܩܕ ܡܨܝܬ ܓܘ ܥܝܪܩ ܥܒܕܬ ܙܡܪܬܐ ܕhip hop ܒܕܘܙܘܬܐ. ܝܥܢܝ technology ܠܐ ܝܗܘܐ ܡܛܝܬܐ ܠܕܗܝ level ܐܡܪܚ ܠܐܟܐ ܩܕ ܡܨܢ ܗܘܐ ܡܫܟܚܢ ܗܘܐ beats، ܩܕ ܙܒܢܢ ܗܘܐ beats، ܝܢ ܚܕ ܐܢܫܐ ܠܐܟܐ ܩܕ ܡܨܝ ܗܘܐ ܥܒܕ ܗܘܐ ܩܬܝ ܗܕܟܐ hip hop beats، ܐܢܝ ܩܕ ܡܨܢ ܗܘܐ ܙܡܪܢ ܗܘܐ ܪܫܐ. ܫܥܪ̈ܐ ܡܢ ܓܠܕܐ ܟܬܝܒܐ. ܐܝܢܐ ܠܐ ܡܨܝ ܠܝ ܥܒܕܢ ܗܘܐ ܙܡܪܬܐ ܗܠ 2010، ܕܘܙܘܬܐ. ܗܝ ܥܕܢܐ ܬܪܝ ܙܡܪ̈ܝܬܐ ܥܒܕ ܗܘܐ ܠܝ ܘܐܚܪܢܐ ܟܠܝ ܠܝ، ܐܚܪܢܐ ܣܦܪܝ ܗܠ 2010. ܒܫܝܢܐ ܐܬܝܬ ܚܕܐ ܓܗܐ ܐܚܪܬܐ ܥܠ ܕܘܢܝܐ ܕܐܘܡܢܘܬܐ ܗܠܒܬ. ܒܢܝܡܝܢ، ܐܢܬ ܐܝܬܠܘܟ ܕܪܓܐ ܕܒܟܠܘܪܝܘܣ ܓܘ ܠܫܢܐ ܐܢܓܠܝܫܝܐ ܘܐܝܬܠܘܟ ܩܪܛܝܣܐ ܥܠܝܐ ܓܘ business. ܗܠܒܬ ܐܝܬܠܘܟ ܦܘܠܚܢܐ ܪܘܫܡܝܐ ܘܐܗܐ ܝܠܗ ܚܕ ܡܘܗܒܬܐ، ܚܕ ܚܘܒܐ، ܚܕ ܟܟܪܐ ܩܕ ܠܐ ܝܠܗ ܝܘܡܐܝܬ ܦܘܠܚܢܘܟ، ܐܝܢܐ ܥܒܕܘܬ ܡܢ ܣܒܒ ܡܚܘܒܘܬ. ܐܝܢܐ ܦܪܝܫܘܬ ܚܕ ܐܘܪܚܐ ܕܐܘܡܢܘܬܐ ܩܕ ܓܘ ܐܘܡܬܐ ܕܝܢ ܪܒܐ ܠܐ ܝܘܚ ܒܚܙܝܘܗ، rap ܝܢ ܐܝܟ ܡܘܕܟܪܘܟ hip hop. ܩܡܘ ܦܪܝܫ ܠܘܟ ܐܗܐ ܐܘܪܚܐ؟ ܝܠܗ ܗܘ ܡܢܕܝ ܕܐܢܬ ܡܚܘܒܘܬ ܝܢ ܒܚܫܒܬ ܦܩܛ ܒܕܐܗܐ ܐܘܪܚܐ ܐܓܪܬܘܟ ܒܘܫ ܨܦܝܝ ܒܬ ܡܡܛܬܐ؟ ܒܕܘܙܘܬܐ، ܦܪܝܫ ܠܝ ܐܗܐ ܐܘܪܚܐ ܐܡܪܚ hip hop، ܘܒܥܐ ܠܝ more ܚܕ style، ܚܕ ܡܢܕܝ ܚܕܬܐ ܝܠܗ ܩܐ ܙܡܪ̈ܐ ܕܣܘܪܬ. ܒܥܐ ܠܝ ܐܗܐ type ܕܙܡܪܐ more ܓܘ ܙܡܪ̈ܐ ܕܣܘܪܬ. ܘܗܪ ܗܕܟ، ܡܠܬܢ، ܐܘܡܬܢ ܪܒܐ ܡܢܕܝܢ̈ܐ ܩܘܡܐ ܝܢܐ ܒܪܝܫܗ، ܝܥܢܝ ܡܢܕܝܢ̈ܐ ܐܬܝܐ ܝܢܐ ܪܝܫܗ. ܒܕܘܙܘܬܐ ܚܕܟܡܐ ܚܙܢ ܟܬܘܢ ܩܕ ܡܨܚ ܒܬ ܙܡܪ̈ܝܬܐ normal، ܝܥܢܝ ܐܡܪܚ ܙܡܪ̈ܝܬܐ ܕܝܢ ܐܬܘܪ̈ܝܐ، typical Assyrian songs، ܡܨܚ ܐܡܪܚ ܠܗܘܢ ܐܢ ܗܡܙܡܝܬ̈ܐ ܩܕ ܓܪܓ ܐܡܪܚ ܠܗܘܢ. ܩܐ ܒܘܬ ܗܕܟܐ ܦܪܝܫ ܠܝ ܐܗܐ ܐܘܪܚܐ ܣܒܒ ܓܘ rap ܘhip hop ܐܝܬ ܠܟ ܪܒܐ freedom، ܡܨܝܬ ܒܘܫ direct ܗܡܙܡܬܟ ܐܡܪܬ ܠܗ ܩܐ ܕܗܘ ܒܪܩܘܒܠܟ ܝܢ ܩܐ ܦܪܣܬ ܠܗ ܓܘ ܕܘܢܝܐ. ܩܡ ܗܕܟ ܐܗܐ style ܒܘܫ ܝܗܘܐ ܚܫܝܚܐ ܩܐ ܕܐܢܝ ܡܢܕܝܢ̈ܐ ܕܒܥܝܢ ܗܘܐ ܐܢܐ ܐܡܪܢ ܗܘܐ ܠܗܘܢ ܒܘܬ ܐܘܡܬܐ. ܗܠܒܬ ܒܢܝܡܝܢ، ܐܝܬܢ ܬܪܝ ܙܡܪ̈ܝܬܐ ܐܚܪ̈ܢܐ ܩܕ ܐܚܢܢ ܐܕܝܘܡ ܒܬ ܫܡܥܚ ܠܗܘܢ، ܩܘܠܐ ܩܝܕܐ ܘܫܪܪܢ ܨܘܢܐ. ܚܒܪ̈ܢܐ ܕܐܗܐ ܝܢܐ ܗܠܒܬ ܪܒܐ ܚܝܠܢ̈ܐ، ܝܢܐ ܚܕܟܡܐ ܚܒܪ̈ܢܐ ܡܪܐ ܕܓܘܪܐܬ. ܡܐܝܟܐ ܕܒܫܩܠܐ ܗܘܐ ܓܘܪܐܬܘܟ ܘܗܘܝܬܐ ܝܠܗ ܥܕܢܐ ܩܕ ܐܝܬܢ ܚܕܟܡܐ ܡܠܘܐ̈ܐ ܐܚܪ̈ܢܐ ܒܘܬ ܕܝܗ ܒܝܕ ܟܬܒܐ ܕܝܢܐ ܠܐ ܟܬܝܒܐ؟ ܒܕܘܙܘܬܐ ܐܝܟ ܕܡܘܕܟܪܝ، ܡܠܬܢ ܪܒܐ ܡܢܕܝܢ̈ܐ ܒܪܝܐ ܝܢܐ ܒܪܝܫܗ. ܗܪ ܐܝܟ ܪܒܐ ܙܡܪ̈ܐ ܠܐ ܝܢܐ ܡܚܝܐ ܠܕܐܢܝ ܡܢܕܝܢ̈ܐ، ܝܥܢܝ ܠܐ ܝܢܐ ܓܘܪܒܐ ܕܩܪܒܢܝ ܐܠܗ ܒܕܘܙܘܬܐ. ܡܐܟ ܬܢܝܬ ܚܕܟܐ ܗܪ ܐܡܝܪܐ ܝܢܐ ܐܕܝܘܡ ܠܐ ܩܘܕܡܐ، ܕܪܙܐ ܠܐ ܕܪܙܐ، ܐܝܢܐ ܒܕܘܙܘܬܐ ܟܣܠܝ ܝܠܗ ܗܠ ܗܝ ܥܕܢܐ ܕܠܐ ܡܬܒܚ ܐܝܕܐ ܥܠ ܚܕ problem ܘܡܚܙܚ ܠܗ ܘܗܡܙܡܚ ܒܣܗ ܠܐ ܡܨܚ ܥܒܕܚ ܠܗ ܟܪܐ. ܩܡ ܗܕܟ، ܝܕܥܢ ܒܥܝܐ ܗܘܐ ܠܗ ܓܘܪܐܬ ܕܗܕܟܐ ܗܡܙܡܬܐ، ܐܝܢܐ ܓܪܓ ܚܕ ܥܒܕ ܗܘܐ ܠܗܘܢ. ܐܢ ܗܡܙܡܝܬ̈ܐ ܐܡܪ ܗܘܐ ܠܗܘܢ، ܐܗܐ ܫܘܠܐ ܥܒܕ ܗܘܐ ܠܗܘܢ. ܩܘܠܐ ܩܝܕܐ، ܗܐ؟ ܩܘܠܐ ܩܝܕܐ. ܩܘܠܐ ܩܝܕܐ. ܐܙܠܚ ܥܡ ܐܘܕܠܐ ܡܫܡܥܚ ܠܗ ܐܗܐ ܙܡܪܬܐ ܘܕܥܪܚ ܘܡܟܡܠܚ ܠܬܦܩܬܢ. ܪܒܐ ܓܗ̈ܐ ܩܘܒܠ ܠܗܘܢ ܡܢܝ، ܐܝܢܐ ܦܫܡ ܠܗܘܢ ܕܘܓܠ ܠܗܘܢ ܐܠܝ. ܐܢܝ ܡܪܐ ܕܐܗܐ ܐܪܥܐ، ܥܕܢܐ ܝܠܗ ܝܗܒܝ ܠܝ ܗܩܘܬܝ. ܪܒܐ ܩܘܠܐ ܝܗܒܠ ܠܗܘܢ ܩܬܝ، ܚܪܬܐ ܦܫܡ ܠܗܘܢ، ܦܫܡ ܠܗܘܢ، ܦܫܡ ܠܗܘܢ. ܣܒܒ ܗܘܐ ܠܗܘܢ ܩܕ ܠܚܝܬܝ ܐܚܪܢܐ ܩܪܡ ܠܗܘܢ. ܛܠܒܐ ܝܘܢ ܩܕ ܦܬܚܝ ܢܬܝܬܘܟܘܢ ܓܘܪܐ ܕܒܪܝܬܐ، ܒܬ ܗܘܝܢ ܠܐ ܦܬܠܝ ܐܢ ܪܫܘܟܘܢ ܚܕ ܓܗܐ ܐܚܪܬܐ. ܪܒܐ ܓܗ̈ܐ ܡܬܝ ܡܐܟ ܐܝܕܘܟܘܢ ܓܘ ܕܐܗܐ ܐܝܕܐ، ܩܐ ܡܛܠܒܐ ܡܟܬܒܝ ܐܝܟ ܣܦܝܪܘܟܘܢ ܫܢܬܐ ܐܚܪܬܐ. ܩܘܠܐ ܪܫܝܡܐ ܩܡܢ ܗܝܒܝ ܒܩܘܠܘܟܘܢ ܕܪܝܐ، ܐܚܬܘܢ ܛܠܝܒܐ ܩܠܢ ܐܚܢܝ ܩܡܘܟܘܢ ܟܠܝܐ. ܐܚܪܢܐ ܚܢܝܩܐ ܩܬܢ ܦܝܫܚ ܒܚܘܠܐ ܬܠܝܐ، ܓܘ ܐܪܥܬܐ ܕܓܢܢ ܦܝܫܚ ܩܛܝܠܐ ܘܦܢܝܐ. ܪܒܐ ܣܝܦܐ ܚܪܦ ܠܘܟܘܢ ܐܚܬܘܢ ܒܝܕ ܐܝܕܬܢ، ܝܕܥܢ ܟܡܐ ܚܦ ܠܘܟܘܢ ܓܫܘܩܐ ܓܘ ܦܬܢ. ܐܘܪܚܐ ܕܐܟܝ ܦܬܚ ܠܘܟܘܢ ܩܕ ܫܩܠܝ ܐܪܥܬܢ، ܠܕܘܫܡܢ ܕܐܟܝ ܫܬܩ ܠܘܟܘܢ ܩܕ ܢܒܠܝ ܚܬܘܬܢ. ܚܕܪܘܟܘܢ ܩܐ ܚܨܘܟܘܢ ܐܚܢܝ ܦܠܫ ܠܢ ܟܠ ܚܕ، ܐܚܪܢܐ ܗܪ ܩܡ ܥܝܢܘܟܘܢ ܓܘܪܒܐ ܐܘܡܬܢ ܬܘܠܚܐ. ܩܘܠܐ ܫܩܠ ܠܢ ܡܢܘܟܘܢ ܡܢܕܪܫ ܥܒܕ ܠܢ ܓܘܢܚܐ، ܡܢܕܪܫ ܩܬܢ ܣܪܒܘܟܘܢ ܓܘ ܦܝܦܠ ܓܘ ܕܐܘܪܚܐ. ܡܓܪ ܠܐ ܝܗܘܐ ܡܫܝܚܐ ܦܝܫܐ ܪܫܝܡܐ ܡܫܝܚܘܟܘܢ، ܡܘܢܫܝ ܠܘܟܘܢ ܐܝܕܢ ܫܝܫܐ ܠܦܫܝܡܐ ܩܘܠܘܟܘܢ. ܡܘܡܚܝ ܠܘܟܘܢ ܪܫܢ ܕܘܫܡܢ ܚܫܝܒܘ ܚܘܪܘܟܘܢ، ܚܘܡܝ ܠܘܟܘܢ ܒܝܢ ܗܢܝܢܐ ܓܘ ܗܘܢܘܟܘܢ. ܚܘܒ ܠܝܬ ܗܘܐ ܠܢ ܬܫܥܝܬܐ، ܠܝܬ ܗܘܐ ܠܢ ܠܫܢܐ، ܐܗܐ ܐܘܡܬܢ ܡܘܕܝܬܐ ܐܘܦ ܐܢ ܙܥܘܪܐ ܡܢܝܢܐ. ܗܪ ܣܦܪ ܗܘܐ ܠܢ ܬܢܝܬܐ ܒܡܢܝܐ ܝܘܚ ܗܘܐ ܥܕܢܐ، ܣܒܒ ܣܩ ܗܘܐ ܠܢ ܗܪ ܪܫܐ ܒܦܝܫܐ ܝܘܚ ܗܘܐ ܟܝܢܐ. ܪܒܐ ܩܘܠܐ ܝܗܒܠ ܠܗܘܢ ܩܬܝ ܚܪܬܐ ܦܫܡ ܠܗܘܢ، ܣܒܒ ܗܘܐ ܠܗܘܢ ܩܕ ܠܚܝܬܝ ܐܚܪܢܐ ܩܪܡ ܠܗܘܢ. ܐܕܝܘܡ ܡܢܕܪܫ ܚܙܝ ܦܬܝ ܐܬܝܬܐ ܝܠܗ ܥܕܢܐ، ܐܝܢܐ ܐܝܓܗ ܠܐ ܫܒܩܝ ܩܬܝ ܒܪ ܓܫܝ ܕܪܢܐ. ܪܒܐ ܩܘܠܐ ܝܗܒܠ ܠܗܘܢ ܩܬܝ ܚܪܬܐ ܦܫܡ ܠܗܘܢ، ܣܒܒ ܗܘܐ ܠܗܘܢ ܩܕ ܠܚܝܬܝ ܐܚܪܢܐ ܩܪܡ ܠܗܘܢ. ܐܕܝܘܡ ܡܢܕܪܫ ܚܙܝ ܦܬܝ ܐܬܝܬܐ ܝܠܗ ܥܕܢܐ، ܐܝܢܐ ܐܝܓܗ ܠܐ ܫܒܩܝ ܩܬܝ ܒܪ ܓܫܝ ܕܪܢܐ. ܥܕܢܐ ܝܠܗ ܩܕ ܐܘܡܬܐ ܥܠ ܐܩܠܐ ܗܘܝܐ ܟܠܝܬܐ، ܚܙܐ ܠܗ ܐܝܪܡܬܐ ܒܥܝܕܚ ܟܣ ܐܚܪܢܐ ܬܠܝܬܐ. ܐܪܥܐ ܗܪ ܐܝܟ ܩܕܡܬܐ ܗܘܝܐ ܦܝܫܬܐ ܡܘܕܥܝܬܐ، ܝܕܥܢ ܗܝܟ ܠܐ ܫܢܛܐ ܗܘܝܐ ܒܕܘܫܡܢ ܚܘܪܕܝܬܐ. ܗܠ ܐܝܡܢ ܒܬ ܣܦܪܚ ܥܠ ܡܢܕܝ ܕܝܠܗ ܕܝܢ، ܠܐ ܒܥܝܚ ܒܣ ܦܪܓܚ ܠܐ ܝܢܐ ܩܛܝܥܐ ܗܝܒܝܢ. ܡܢܘܟܘܢ ܒܘܫ ܦܟܪܚ ܕܩܠܐ ܕܦܪܬ ܝܢܐ ܡܝܢ، ܗܪ ܟܡܐ ܕܒܘܫ ܚܦܪܚ ܒܘܫ ܒܬ ܦܠܛ ܡܢܕܝܢ. ܗܠ ܩܡ ܚܕܟܡܐ ܫܢ̈ܐ ܝܘܚ ܗܘܐ ܗܠ ܟܡܐ ܡܠܝܘܢ̈ܐ، ܢܝܚܐ ܢܝܚܐ ܒܛܠ ܠܗ ܐܬܪܐ ܡܢ ܒܢܬ̈ܐ ܒܢܘܢ̈ܐ. ܡܢܝܢܐ ܩܘܠܩܠ ܠܗ ܐܗܘܠ ܟܬܘܢ ܡܒܝܘܢܐ، ܐܚܪܢܐ ܚܨܘ ܒܬܠ ܠܗ ܡܫܝܢ ܡܢ ܓܘ ܩܢܘܢ̈ܐ. ܥܘܡܪܢ ܦܝܫܐ ܡܘܩܕܐ ܟܬܒܐ ܩܕܝܫܐ ܣܪܝܛܐ، ܡܠܟܐ ܕܡܝܟܐ ܒܕܘܟܬܐ ܦܘܠܛܐ ܘܦܝܫܐ ܫܡܝܛܐ. ܒܥܝܕܚ ܦܝܫܬܐ ܓܕܩܬܐ ܐܚܢܢ ܗܡܫܐ ܚܝܛܐ، ܚܛܐ ܥܠ ܬܚܠܩܬܐ ܢܣܠܐ ܡܫܐ ܡܚܪܝܛܐ. ܒܒܠ ܩܢܘ ܗܕܪܐ ܐܪܒܥܐ ܝܠܗ ܓܒܪܬܐ، ܬܫܥܝܬܐ ܣܗܕܬܐ ܐܝܢܐ ܒܫܡܝ ܗܠ ܚܪܬܐ. ܟܡܐ ܕܘܢܝܐ ܚܕܪܐ ܒܛܥܢܢܐ ܐܗܐ ܟܪܬܐ، ܛܠܒܢ ܐܕܝܘܡ ܩܕܪܐ ܢܝܢܘܐ ܡܐܝܕܝ ܠܐ ܫܪܬܐ. ܬܡܐ ܡܨܚ ܓܢܢ ܚܟܡܚ ܥܠ ܐܢܫ̈ܐ ܕܓܢܢ، ܡܢܕܝ ܟܬܝܒܐ ܩܡܢ ܩܪܝܐ ܒܪܝܟܐ ܠܫܢܢ. ܠܐ ܐܝܕܐ ܠܩܕܠܢ ܠܐ ܐܝܕܐ ܥܒܪܐ ܓܘܢ، ܠܐ ܫܚܠܦ ܡܛܠܒܢ ܣܒܒ ܐܘܐ ܝܠܗ ܣܗܡܢ. ܪܒܐ ܩܘܠܐ ܝܗܒܠ ܠܗܘܢ ܩܬܝ ܚܪܬܐ ܦܫܡ ܠܗܘܢ، ܣܒܒ ܗܘܐ ܠܗܘܢ ܩܕ ܠܚܝܬܝ ܐܚܪܢܐ ܩܪܡ ܠܗܘܢ. ܐܕܝܘܡ ܡܢܕܪܫ ܚܙܝ ܦܬܝ ܐܬܝܬܐ ܝܠܗ ܥܕܢܐ، ܐܝܢܐ ܐܝܓܗ ܠܐ ܫܒܩܝ ܩܬܝ ܒܪ ܓܫܝ ܕܪܢܐ. ܪܒܐ ܩܘܠܐ ܝܗܒܠ ܠܗܘܢ ܩܬܝ ܚܪܬܐ ܦܫܡ ܠܗܘܢ، ܣܒܒ ܗܘܐ ܠܗܘܢ ܩܕ ܠܚܝܬܝ ܐܚܪܢܐ ܩܪܡ ܠܗܘܢ. ܐܕܝܘܡ ܡܢܕܪܫ ܚܙܝ ܦܬܝ ܐܬܝܬܐ ܝܠܗ ܥܕܢܐ، ܐܝܢܐ ܐܝܓܗ ܠܐ ܫܒܩܝ ܩܬܝ ܒܪ ܓܫܝ ܕܪܢܐ. ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܕܝܬܘܢ ܥܡܢ ܕܐܗܐ ܬܦܩܬܢ ܥܡ Assyrian rapper ܒܢܝܡܝܢ ܝܠܕܐ. ܒܢܝܡܝܢ، ܗܠܒܬ ܐܢܐ ܚܒܪ̈ܢܐ ܐܝܟ ܡܘܕܟܪܝ ܝܢܐ ܪܒܐ ܚܒܪ̈ܢܐ ܚܝܠܢ̈ܐ. ܩܐ ܡܢܝ ܝܢܐ ܐܢܐ ܚܒܪ̈ܢܘܟ؟ ܐܢܐ ܚܒܪ̈ܢܐ ܟܬܝܒܐ ܝܘܢ ܒܕܘܙܘܬܐ ܩܕ ܡܕܟܪܢ ܠܗܘܢ ܕܘܠܬܐ ܡܥܪܒܝܐ، ܩܕ ܟܡܐ ܓܗ̈ܐ ܩܘܠܐ ܝܗܒܢ ܝܢܐ، ܩܕ ܚܡܝ ܠܢ ܗܘܝ ܠܢ ܟܝܢܐ ܕܓܢܢ، independence ܗܘܝܐ، ܪܒܐ ܓܗ̈ܐ ܩܘܠܐ ܐܡܪܚ different ܩܘܠܐ ܝܗܒܐ ܝܢܐ ܩܐܠܢ. ܐܗܐ ܚܕ message ܝܠܗ ܩܬܝ ܒܕܘܙܘܬܐ، ܩܐ ܕܘܠܬܐ ܡܥܪܒܝܐ. ܝܠܗ ܐܗܐ ܥܠܬܐ ܩܕ ܥܠ ܟܠ ܙܡܪ̈ܝܬܘܟ ܡܬܘܝܐ ܕEnglish subtitles، ܩܕ ܒܥܝܬ ܡܘܬܐ ܐܚܪܢܐ ܙܐ ܫܡܥܝ ܠܗܘܢ ܘܩܪܝ ܠܗܘܢ؟ ܗܐ، ܚܕ ܡܢ ܣܒܒ ܗܕܟܐ ܝܠܗ، ܒܥܝܢ ܐܡܘܬ̈ܐ ܐܚܪ̈ܢܐ ܕܦܪܡܝ ܡܘܕܝ ܝܘܚ ܒܐܡܪܐ، ܝܥܢܝ Assyrian rap ܡܘܕܝ ܝܠܗ ܒܐܡܪܐ، what is it about؟ ܘܡܢܕܝ ܕܬܪܝ ܐܝܬܠܢ ܒܢܘܢ̈ܐ ܒܢܬ̈ܐ ܐܡܪܚ ܓܘܢܩ̈ܐ ܚܡܬ̈ܐ ܚܝܐ ܝܢܐ ܓܘ دول ܘܕܪ ܕܐܬܪܐ ܒܕܘܙܘܬܐ، ܐܢܝ ܓܘܗ ܠܐ ܦܪܡܝ ܣܘܪܬ، ܠܐ ܗܡܙܡܝ ܣܘܪܬ ܪܒܐ ܨܦܝܝ، ܩܕ ܐܘܦ ܐܢܝ ܩܕ ܦܪܡܝ. ܝܥܢܝ ܐܝܬ ܐܗܐ type ܕmusic ܐܘܦ ܓܘ ܡܠܬ̈ܐ ܐܬܐ ܠܗ، ܒܪܐ ܠܗ ܐܡܪܚ ܫܘܪܐ ܠܗ ܡܢ ܐܕܝܘܡ. ܒܢܝܡܝܢ، ܡܢ ܒܬܪ ܦܪܣܬܐ ܕܐܢܝ ܙܡܪ̈ܝܬܘܟ، ܗܠܒܬ ܐܝܬܠܢ ܚܕܐ ܙܡܪܬܐ ܐܚܪܬܐ ܩܕ ܓܘ ܡܬܚܐ ܕܐܗܐ ܚܘܪܙܐ ܒܬ ܐܙܠܚ ܒܬ ܡܫܡܥܚ ܠܗ. ܐܝܢܐ ܫܪܢ ܨܘܢܐ ܝܠܗ ܫܡܗ. ܕܐܟܝ ܗܘܝܬܐ ܝܠܗ ܬܚܡܢܬܐ ܕܐܘܡܬܐ ܕܝܢ ܒܘܬ ܕܐܢܝ ܙܡܪ̈ܝܬܘܟ، ܒܘܬ ܕܐܢܝ ܚܒܪ̈ܢܘܟ، ܐܢܝ ܚܕܟܡܐ ܐܓܪ̈ܝܬܐ ܕܩܕ ܐܢܬ ܫܩܝܠܐ ܝܘܬ ܡܢ ܒܢܝ̈ ܐܘܡܬܢ، ܡܘܕܝ ܝܢܐ ܗܘܝܐ؟ ܗܘܝܐ ܝܢܐ ܨܦܝܝ، ܗܘܝܐ ܝܢܐ ܠܐ ܨܦܝܝ، ܗܘܝܐ ܝܢܐ ܡܥܓܒܢ̈ܐ، ܕܐܟܝ ܝܢܐ ܗܘܝܐ؟ ܒܕܘܙܘܬܐ ܫܪܝܬܐ ܩܕܡ ܫܪܢ ܗܘܐ ܥܒܕܢ ܗܘܐ ܠܗ record ܘpublish، ܝܥܢܝ ܒܘܩܪܝ ܐܢܫ̈ܐ ܚܙܡܢ̈ܐ ܗܕܟܐ ܚܒܪ̈ܘܬܐ، ܐܡܪܝ ܡܘܕܝ ܝܬܘܢ ܒܚܫܒܐ ܐܢ ܗܘܐ hip hop ܕܣܘܪܬ ܕܝܢ، ܕܠܫܢܐ ܐܬܘܪܝܐ. ܚܕܟܡܐ ܡܢܗ ܠܐ ܝܕܥܢ، ܣܗܡܐ ܙܘܕܐ ܡܢܗ ܒܕܘܙܘܬܐ، ܠܐ ܚܕܟܡܐ ܡܢܗ ܚܫܒܐ ܗܘܐ ܦܠܛ ܚܕ ܡܢܕܝ ܚܕܟܡܐ awkward ܗܕܟܐ. ܣܒܒ ܐܡܪܘ ܠܐ ܝܘܚ ܫܡܝܥܐ ܗܝܟ ܓܗܐ ܒܘܬ ܠܫܢܐ ܕܝܢ ܩܕ ܗܘܐ ܓܘ ܙܡܪܬ hip hop، ܫܡܝܥܐ ܝܘܚ ܙܡܪ̈ܝܬܐ ܫܠܝ̈ܐ، ܙܡܪ̈ܝܬܐ ܕܚܓܐ، ܐܢܐ typical Assyrian songs ܐܡܪܚ. ܒܣ ܓܘ hip hop ܠܐ ܝܘܚ ܫܡܝܥܐ. ܐܝܬ ܗܘܐ ܓܘܗ ܐܡܝܪܗ ܩܐܠܝ ܡܟܬܐ ܐܢܐ ܬܢܝܬ، ܓܢܘܟ ܠܐ ܡܟܟܚ ܠܗ، ܠܐ ܐܙܠ ܠܗ ܩܡ ܫܘܠܐ ܐܗܐ ܡܢܕܝ. ܐܝܢܐ ܒܕܘܙܘܬܐ ܡܢ ܒܬܪ ܕܥܒܝܕܐ ܠܝ ܘܩܡ ܫܡܥ ܠܗ، ܡܨܢ ܐܡܪܢ 90، 95 ܓܘ 100 ܗܘ ܕܝܠܗ ܫܡܝܥܐ ܡܘܩܒܘܠܐ. ܘܚܕ ܡܢܕܝ ܡܚܕܝܢܐ ܝܗܘܐ ܠܐ ܒܣ ܐܚܟܝ ܐܡܪܚ جيل ܚܕܬܐ ܩܡ ܡܚܒ ܠܗ، ܐܘܦ ܐܢ جيل ܥܬܝܩܐ، ܐܢ ܒܘܫ ܓܘܪ̈ܐ ܡܢܢ ܐܢܝ ܕܪܒܐ ܐܝܬܢܐ ܟܐ ܡܫܡܥܝ ܠܗ. ܝܥܢܝ positive feedback ܐܝܬ ܗܘܐ ܠܗ ܐܠܗ. ܗܠܒܬ ܐܢܐ ܒܥܝܢ ܚܕ ܢܣܝܢܐ ܦܪܨܘܦܝܐ ܫܪܟܢ ܡܢ ܕܗܘ ܝܘܡܐ ܕܩܕ ܫܡܝܥܬܢ ܙܡܪ̈ܝܬܘܟ، ܫܘܪܟܬܢ ܥܡ ܪܒܐ ܦܪ̈ܨܘܦܐ ܐܚܪ̈ܢܐ ܙܐ، ܟܠ feedback ܗܘܝܬܐ ܝܠܗ positive، ܘܐܢܐ ܒܚܫܒܢ ܩܕ ܥܕܢܬܐ ܕܚܕ ܡܢܕܝ ܦܪܝܫܐ ܥܒܕܚ، ܚܕ ܡܢܕܝ، ܚܕ ܫܘܚܠܦܐ ܡܒܪܘܝܚ ܓܘ ܟܠ ܚܩܠܐ ܕܝܠܗ ܕܝ ܚܩܠܐ ܕܐܘܡܢܘܬܐ، ܚܩܠܐ ܕܡܩܪܒܬܐ ܕܚܘܪܙܐ ܘܫܪܟܐ، ܒܠܟܐ ܚܕܟܡܐ ܐܢܫ̈ܐ ܠܐ ܡܚܒܝ ܠܗ ܐܗܐ ܫܘܚܠܦܐ، ܐܝܢܐ ܣܗܡܐ ܙܘܕܐ ܐܢܫ̈ܐ ܡܚܘܒܘܢ ܠܗ ܘܗܘܝܐ ܝܠܗ ܡܢܬܝܢܐ. ܗܘܝܬ ܒܣܝܡܬܐ ܕܦܪܣܬܐ ܙܡܪ̈ܝܬܐ ܡܘܫܡܥܬܐ ܩܐ ܐܚܪ̈ܢܐ. ܥܙܝܙܐ، ܗܠܒܬ ܐܚܢܢ ܝܠܗ ܘܠܝܬܢ ܩܕ ܦܪܣܚ ܠܐܘܡܢܘܬܐ ܕܟܠ ܚܕ ܒܢܝ̈ ܐܘܡܬܢ ܒܟܠ ܐܘܪܚܐ ܕܩܕ ܐܘܡܢܘܬܗ ܡܚܙܘܝܐ ܝܠܗ. ܡܢ ܩܕܡ ܒܘܫ ܙܘܕܐ ܐܙܠܚ ܗܡܙܡܚ ܒܘܬ ܐܘܡܢܘܬܐ ܕܝܘܟ ܘܫܡܥܚ ܚܕܐ ܙܡܪܬܐ ܐܚܪܬܐ، ܒܥܝܢ ܚܕܐ ܓܗܐ ܐܚܪܬܐ ܛܥܢܢ ܡܢܬܐ ܡܢ ܡܝܩܪܐ ܦܪܕܪܝܟ ܕܘܡܢ Cinema Production ܩܕ ܗܝܘܪܢ ܝܠܗ ܐܗܐ ܚܘܪܙܐ ܐܬܐ ܠܝܬܘܬܐ، ܘܒܛܥܢܢ ܡܢܬܐ ܡܢ ܣܢܝܓܪܐ ܬܘܢܝ ܟܠܝܓܘܪܟܝܣ ܘOpenVPN ܩܕ ܒܣܢܕܘ ܝܢܐ ܐܗܐ ܚܘܪܙܐ. ܥܡ ܐܘܕܠܐ ܐܙܠܚ ܚܙܚ ܥܠ ܚܕ commercial ܕܣܢܝܓܪܐ ܬܘܢܝ ܟܠܝܓܘܪܟܝܣ OpenVPN، ܘܒܬ ܕܥܪܚ ܒܬ ܗܘܚ ܥܡܘܟܘܢ. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܨܠܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ ܬܘܢܝ ܟܠܝܓܘܪܟܝܣ، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. ExpressVPN, connecting your world securely. We believe all people should have unfiltered access to the internet. This will strengthen our society and provide people with equal opportunities. Our mission is to connect your world securely by providing a more safe and secure online experience. OpenVPN is the provider of next-gen secure and scalable communication services. Our award-winning open-source VPN protocol is the de facto standard in the open-source networking space with over 50 million downloads. Visit www.openvpn.net to use our consumer VPN private tunnel or our business VPN solution, Access Server. ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܕܝܬܘܢ ܥܡܢ ܓܘ ܕܐܗܐ ܬܦܩܬܐ ܥܡ ܒܢܝܡܝܢ ܝܠܕܐ. ܒܣܒܪܐ ܝܘܚ ܩܕ ܐܗܐ ܚܘܪܙܐ ܡܒܣܘܡܐ ܝܬܘܢ ܘܒܚܡܠܐ ܝܬܘܢ ܒܝܗ. ܗܠܒܬ ܒܢܝܡܝܢ، ܚܕܐ ܓܗܐ ܐܚܪܬܐ ܩܒܘܠܘܟ ܝܘܢ ܒܫܝܢܐ ܘܒܣܝܡܐ ܩܕ ܝܘܬ ܥܡܢ ܓܘ ܕܐܗܐ ܚܘܪܙܐ. ܒܣܝܡܬܐ ܪܒܐ، ܒܣܝܡܬܐ ܚܬܡܐ. ܒܢܝܡܝܢ، ܗܝ ܙܡܪܬܐ ܐܚܪܬܐ ܩܕ ܗܠܒܬ ܟܬܝܒܐ ܝܘܬ، ܝܠܗ ܫܪܪܢ ܨܘܢܐ. ܐܢܐ ܙܐ ܝܢܐ ܚܕܟܡܐ ܚܒܪ̈ܢܐ ܩܕ ܐܢܐ ܦܪܨܘܦܐܝܬ ܒܚܫܒܢ ܪܒܐ ܡܢ ܐܘܡܢ̈ܐ ܒܠܟܐ ܕܒܘܬ ܕܝܗ ܠܐ ܟܬܒܝ، ܒܘܬ ܕܝܗ ܠܐ ܙܡܪܝ، ܠܐ ܡܕܟܪܝ ܠܗܘܢ، ܠܐ ܡܩܪܒܝ ܠܗܘܢ. ܡܘܕܝ ܝܠܗ ܢܝܫܘܟ ܒܟܬܒܬܐ ܕܐܗܐ ܙܡܪܬܐ ܘܩܐ ܡܢܝ ܝܘܬ ܟܬܝܒܐ ܡܢ ܩܕܡ ܐܙܠܚ ܫܡܥܚ ܠܗ؟ ܐܗܐ ܒܕܘܙܘܬܐ ܟܬܝܒܘܢ ܚܕܟܐ ܒܘܫ general ܟܬܝܒܘܢ، ܝܥܢܝ ܠܐ ܝܠܗ ܐܚܟܝ ܩܐ ܡܠܬܢ، ܩܐ ܐܘܡܬܢ ܕܘܙܘܬܐ، ܩܐ ܒܪܢܫܘܬܐ ܝܠܗ ܕܐܟܝ ܝܠܗ ܫܚܠܘܦܐ، ܝܥܢܝ ܡܢ ܚܕ ܡܢܕܝ ܚܫܐ ܩܐ ܗܘܝܐ ܒܘܫ ܙܘܕܐ ܩܐ ܩܪܒܘܢܐ ܠܡܢܕܝܢ̈ܐ materialistic ܗܕܟܐ. ܝܥܢܝ ܕܐܟܝ ܝܠܗ ܒܪܢܫܐ ܡܨܚ ܐܡܪܚ ܒܚܪܒܐ ܒܥܒܪܬܐ ܕܙܒܢܐ. ܨܠܚ ܒܚܪܝܬܐ. ܐܠܗܐ ܝܕܥ ܒܪܢܫܐ ܐܝܟܐ ܒܡܛܐ ܒܚܪܝܬܐ. ܒܪܝܚ ܫܘܠܚܝ̈ܐ، ܓܘܪܘܣܚ ܚܘܦܝܝܐ، ܩܝܡܚ ܬܝܒܚ ܡܐܟ ܗܘܚ ܡܪܐ ܕܕܘܢܝܐ ܪܘܫܡܝܐ، ܕܘܢ ܒܬܠܝܐ، ܬܓܐ ܕܪܫܢ ܕܪܝܐ، ܣܦܝܪܚ ܐܚܪܢܐ ܟܐ ܦܝܩܬܢ ܓܢܗ ܪܒܐ ܓܗ̈ܐ. ܚܕ ܣܢܝܐ ܐܚܪܢܐ، ܠܒܢ ܡܠܝܐ ܡܟܝܢܐ، ܚܫܒܚ ܦܬܢ ܠܐ ܬܦܩܐ ܓܘ ܦܬܐ ܕܡܪܝܐ ܐܚܪܢܐ، ܡܘܢܫܝܐ ܠܕܝܢܐ ܛܪܕܐ ܡܣܟܝܢܐ، ܟܠ ܚܕ ܡܢܢ ܡܠܝܐ ܡܢܗ ܐܘܦ ܐܢ ܠܐ ܝܠܗ ܟܦܝܢܐ. ܓܡܘܥܐ ܙܘܕܐ، ܐܘܕܠܐ ܣܪܘܬܐ، ܒܠܝܓܐ ܒܬܦܛܢܐ ܒܕܪܝܐ ܒܝܠ ܐܘܕܠܐ ܚܪܘܬܐ، ܡܘܢܫܝܐ ܨܠܘܬܐ، ܩܘܪܒܢܐ ܩܪܘܬܐ، ܬܢܐ ܗܠ ܐܒܕ ܒܚܝܐ ܘܐܚܪܢܐ ܦܪܩ ܠܗ ܡܘܬܐ. ܟܠܢ ܚܛܝ̈ܐ، ܚܘܬ ܓܘܢܚܐ ܫܛܝ̈ܐ، ܡܢ ܙܥܘܪܢ ܗܠ ܓܘܪܢ ܩܡ ܐܠܗܐ ܠܐ ܝܘܚ ܡܛܝܐ. ܟܠܢ ܪܦܝܐ، ܩܐ ܙܘܙܐ ܣܦܝܐ، ܡܐܟ ܕܒܝܩܐ ܩܐ ܟܠܢ ܬܢܐ ܕܡܪܥܐ ܗܘܚ ܛܦܝܐ. ܐܝܬ ܚܝܘܬܐ ܐܝܬܢ ܡܘܬܐ، ܐܝܬ ܐܢܫܘܬܐ ܐܝܬܢ ܚܪܘܬܐ، ܐܝܬܢ ܟܦܪܐ ܐܝܬܢ ܨܠܘܬܐ، ܐܝܬ ܚܘܦܪܐ ܡܪܝܐ ܙܕܘܥܬܐ. ܐܚܟܝ ܡܨܬ ܚܕ ܦܪܫܬ ܬܪܝ ܩܫܬܐ ܠܐ ܓܪܫܬ، ܠܐ ܡܨܬ ܚܛܝܬܐ ܟܢܫܬ، ܡܪܝܐ ܒܟܬܘ ܐܘܦ ܐܢ ܡܢܫܬ. ܓܘ business ܩܢܝܐ، ܩܐ ܐܢܫܘܬܐ ܣܢܝܐ، ܓܫܩܬ ܐܘܦ ܓܘ ܚܘܠܡܢܢ ܚܙܬ ܙܘܙ̈ܐ ܡܢܝܐ. ܒܝܕ ܕܘܓܠܐ ܐܡܝܐ، ܫܪܪܐ ܠܐ ܬܢܝܐ، ܙܕܘܥܬܐ ܩܐ ܡܘܬܐ ܠܘܝܐ ܠܢ ܩܐ ܐܘܕܠܐ ܦܢܝܐ. ܥܝܢܢ ܣܡܝܐ، ܕܘܓܠܢ ܚܘܡܝܐ، ܓܢܢ ܥܒܝܕܐ ܡܐܟ ܗܝܟ ܡܢܕܝ ܠܐ ܚܙܝܐ ܘܠܐ ܫܡܝܥܐ. ܐܢܝܘܬܐ ܓܡܝܥܐ، ܚܕ ܠܕܗܘ ܐܚܪܢܐ ܕܡܝܐ، ܐܝܢܐ ܦܘܢܕܐ ܕܚܕܘܬܐ ܓܘ ܠܒܘ̈ܬܢ ܓܡܝܥܐ. ܙܘܙܐ ܫܡܝܛܘ، ܣܛܢܐ ܚܒܝܛܘ، ܬܢܐ ܕܐܗܐ ܡܠܬ ܕܡܪܝܐ ܐܠܗܐ ܗܘܐ ܠܝܛܘ. ܣܘܕܪܐ ܥܬܝܩܬܐ ܦܪܝܛܘ، ܠܒܝܫܐ ܠܒܝܒܘܬܘ، ܒܣ ܓܘ ܐܢܫ̈ܐ ܗܡܙܡܚ ܡܐܟ ܐܚܢܝ ܗܘܚ ܚܝܛܘ. ܓܘ ܒܢܙܐ ܫܘܪܚ، VIP ܥܒܪܚ، ܚܫܒܚ ܦܪܩ ܠܗ ܚܝܘܬܐ ܗܕܟܐ ܥܕܢܬܢ ܡܘܪܚ. ܐܘܕܠܐ ܨܘܬܚ، ܫܘܠܢ̈ܐ ܚܒܛܚ، ܠܝܬ ܦܝܫܐ ܗܝܡܢܘܬܐ ܐܝܕܐ ܩܫܝܫܬܐ ܫܘܛܚ. ܐܝܬ ܚܝܘܬܐ ܐܝܬܢ ܡܘܬܐ، ܐܝܬ ܐܢܫܘܬܐ ܐܝܬܢ ܚܪܘܬܐ، ܐܝܬܢ ܟܦܪܐ ܐܝܬܢ ܨܠܘܬܐ، ܐܝܬ ܚܘܦܪܐ ܡܪܝܐ ܙܕܘܥܬܐ. ܐܚܟܝ ܡܨܬ ܚܕ ܦܪܫܬ ܬܪܝ ܩܫܬܐ ܠܐ ܓܪܫܬ، ܠܐ ܡܨܬ ܚܛܝܬܐ ܟܢܫܬ، ܡܪܝܐ ܒܟܬܘ ܐܘܦ ܐܢ ܡܢܫܬ. ܝܐ ܡܪ ܩܬܘܟ ܦܘܩܝ، ܚܪܬܐ ܘܫܘܩܝ، ܙܒܝܢܐ ܝܘܢ ܡܢ ܐܝܬܠܢ Gucci ܦܪܦܘܠܐ ܝܠܗ ܐܡܪܢ ܫܘܩܝ، ܩܕܪܐ ܠܐ ܕܘܩܝ، ܠܐ ܕܘܩܢ ܪܩܝ. ܐܝܢܐ ܐܢ ܒܥܝܬ ܦܝܫܢ ܩܬܘܟ ܟܐܢܐ ܪܢܓܝ ܘܫܘܩܝ. ܡܫܩܠܬܐ ܕܬܢܝܬܐ، ܕܗܒܐ ܬܠܝܬܐ. ܟܠ ܪܩܕܐ ܙܡܪܐ ܐܝܢܐ ܒܪܫܩܐ ܕܐܝܬܢ ܣܢܝܬܐ. ܐܘܦ ܓܘܪܐ ܘܒܝܬܐ، ܗܪ ܡܢ ܫܪܝܬܐ. ܟܠ ܚܕ ܡܢܗ ܩܡ ܕܗܘ ܐܚܪܢܐ ܟܠܫ ܓܝܒܐ ܡܠܝܬܐ. ܐܝܢ ܒܥܝܐ ܒܝܬܐ، ܐܘܢ ܫܡܦܢܝܐ ܫܬܝܬܐ. ܙܘܙܐ ܒܥܒܪ ܒܝ ܠܐ ܒܫܪܝܐ ܒܝ ܐܘܕܠܐ ܕܪܝܬܐ. ܠܒܐ ܡܪܝܬܐ، ܕܡܥܐ ܕܥܝܢ̈ܐ ܓܪܝܬܐ. ܐܢܝ ܒܡܢܫܝ ܠܗ ܥܕܢܐ ܕܐܝܕܐ ܒܙܘܙ̈ܐ ܩܝܬܐ. ܡܣܟܢܐ ܓܘ ܒܟܝܬܐ، ܕܠܐ ܕܝܢܐ ܦܪܝܬܐ. ܗܝܟ ܚܕ ܠܐ ܗܝܪ ܐܢ ܝܕܥ ܩܬܘ ܠܝܬܢ ܩܢܝܬܐ. ܨܠܚ ܒܚܪܝܬܐ، ܒܘܪܟܬܐ ܓܘ ܒܝܬܐ. ܐܠܗܐ ܝܕܥ ܒܪܢܫܐ ܐܝܟܐ ܒܡܛܐ ܒܚܪܝܬܐ. ܐܝܬ ܚܝܘܬܐ ܐܝܬܢ ܡܘܬܐ، ܐܝܬ ܐܢܫܘܬܐ ܐܝܬܢ ܚܪܘܬܐ، ܐܝܬܢ ܟܦܪܐ ܐܝܬܢ ܨܠܘܬܐ، ܐܝܬ ܚܘܦܪܐ ܡܪܝܐ ܙܕܘܥܬܐ. ܐܚܟܝ ܡܨܬ ܚܕ ܦܪܫܬ ܬܪܝ ܩܫܬܐ ܠܐ ܓܪܫܬ ܠܐ ܡܨܬ ܚܛܝܬܐ ܟܢܫܬ ܡܪܝܐ ܒܟܬܘ ܐܘܦ ܐܢ ܡܢܫܬ. ܐܝܬ ܚܝܘܬܐ ܐܝܬܢ ܡܘܬܐ، ܐܝܬܢ ܟܦܪܐ ܐܝܬܢ ܨܠܘܬܐ. ܐܚܟܝ ܡܨܬ ܚܕ ܦܪܫܬ ܬܪܝ ܩܫܬܐ ܠܐ ܓܪܫܬ ܠܐ ܡܨܬ ܚܛܝܬܐ ܟܢܫܬ ܡܪܝܐ ܒܟܬܘ. ܫܪܪܢ ܣܒܢܐ ܝܗܘܐ ܚܕܐ ܙܡܪܬܐ ܐܚܪܬܐ ܩܕ ܫܡܝܥ ܠܢ ܡܢ ܐܪܚܐ ܕܝܠܗ ܥܡܢ ܐܕܝܘܡ، ܒܢܝܡܝܢ ܝܠܕܐ ܡܢ ܡܕܝܢܬܐ ܕܐܪܒܝܠ، ܐܬܪܐ ܕܐܒܗ̈ܬܢ. ܒܢܝܡܝܢ، ܓܘ ܫܪܝܬܐ ܕܚܘܪܙܐ ܡܘܕܟܪܝ ܩܐ ܒܢܝ̈ ܐܘܡܬܢ ܩܕ ܒܬ ܠܒܠܚ ܠܗܘܢ ܥܡ ܚܕ ܣܦܪ ܚܝܐ، ܗܪ ܒܗܝ ܥܕܢܐ ܠܚܕ ܣܦܪ ܥܠ ܐܘܪܡܝ، ܐܪܒܝܠ، ܐܘܡܬܐ ܡܚܝܕܬܐ ܕܐܡܪܝܟܐ ܘܫܪܟܐ. ܐܢܬ ܒܪܝܬ ܓܘ ܡܕܝܢܬܐ ܕܐܘܪܡܝ، ܓܘ ܡܬܐ ܕܩܙܠܫܘܩ، ܩܕ ܝܠܗ ܚܕܐ ܡܢ ܕܐܢܝ ܡܬܘ̈ܬܐ ܓܘ ܐܘܚܕܢܐ ܕܡܕܝܢܬܐ ܕܐܘܪܡܝ ܒܐܬܪܐ ܕܐܝܪܢ. ܡܘܕܝ ܬܘܚܪܘܢܝܐ ܐܝܬܠܘܟ ܡܢ ܬܡܐ، ܘܒܝܕܥܝܐ ܝܘܢ ܩܕ ܬܪܝ ܓܗ̈ܐ ܙܐ ܣܘܚܒܪܘܬ ܐܘܪܡܝ، ܡܘܕܝ ܬܘܚܪܘܢܝܐ ܐܝܬܠܘܟ ܡܢ ܕܐܢܝ ܫܢ̈ܐ ܩܕܡܝ̈ܐ ܕܬܡܐ ܚܝܬ ܘܓܘܪܘܣܬ ܘܚܪܬܐ ܩܕ ܣܘܚܒܪܘܬ؟ ܒܕܘܙܘܬܐ ܐܘܪܡܝ ܡܐܟ ܒܝܬܐ ܕܝܝ ܝܠܗ ܩܬܝ، ܝܥܢܝ ܒܪܝܐ ܝܘܢ ܬܡܐ ܘܗܠ 5 ܫܢ̈ܐ ܚܝܐ ܝܘܢ ܬܡܐ. ܕܐܝܡ ܗܘܝܬܐ ܝܠܗ ܡܐܟ ܚܕ ܩܛܥܐ ܡܢܝ، ܝܥܢܝ ܐܝܟ ܕܚܝܫܐ ܝܘܢ، ܚܕܝܪܐ ܝܘܢ ܓܘ ܕܘܢܝܐ، ܐܘܪܡܝ ܗܪ ܗܘܝܬܐ ܝܠܗ ܡܢܝ. ܘܬܘܚܪܘܢܝܐ ܐܝܬ ܠܝ ܕܙܥܘܪܘܬܐ ܕܝܘܚ ܗܘܐ ܬܡܐ، ܬܚܪܢ ܟܠܗ ܩܙܠܫܘܩ ܬܚܪܢܗ ܘܐܘܪܡܝ ܕܝ ܬܚܪܢܗ ܘܥܘܡܪܐ ܕܡܪܬܝ ܡܪܝܡ ܕܝ ܬܚܪܢܗ ܡܢ ܝܘܡܢ̈ܐ ܕܙܥܘܪܘܬܐ. ܗܠܒܬ ܗܝ ܥܕܢܐ ܕܐܢܬ ܗܘܝܬ ܬܡܐ ܒܚܝܐ، ܚܕ ܝܠܐ ܙܥܘܪܐ ܗܘܝܬ، ܐܢܐ ܙܐ ܗܘܝܬܢ ܬܡܐ ܚܕ ܝܠܐ ܙܥܘܪܐ. ܚܕ ܓܗܐ ܗܡܙܘܡܐ ܝܘܚ ܥܡ ܐܘܕܠܐ ܡܪܚ ܒܠܟܐ ܒܙܥܘܪܘܬܢ ܬܦܝܩܚ ܥܡ ܐܘܕܠܐ ܬܡܐ، ܡܢ ܣܒܒ ܐܢܐ ܪܒܐ ܟܐ ܚܙܢ ܗܘܐ ܥܘܡܪܐ ܕܡܪܬܝ ܡܪܝܡ، ܐܘܦ ܐܚܬܘܢ ܪܒܐ ܟܐ ܐܬܝܬܘܢ ܗܘܐ ܬܡܐ، ܒܠܟܐ ܬܦܝܩܚ ܥܡ ܐܘܕܠܐ. ܐܝܢܐ ܐܚܪܢܐ ܕܘܢܝܐ ܗܕܟܐ ܦܪܬܘܠܗ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܩܕ ܠܐ ܚܕ ܒܬ ܬܦܩܚ ܥܡ ܐܘܕܠܐ. ܪܒܐ ܒܚܕܝܐ ܝܘܢ ܒܕܐܗܐ ܡܢܕܝ ܒܢܝܡܝܢ. ܒܣܝܡܬܐ، ܐܢܐ ܙܐ ܗܕܟܐ ܒܚܕܝܐ ܝܘܢ. ܥܙܝܙܐ، ܒܣܝܡܐ ܪܒܐ، ܐܝܬ ܠܝ ܐܝܩܪܐ ܩܬܘܟ. ܗܠܒܬ ܐܕܝܐ ܒܥܝܢ ܝܕܥܢ ܩܕ ܡܘ ܐܚܪܢܐ ܟܬܝܒܬ، ܐܝܡܢ ܟܐ ܡܨܚ ܣܦܪܚ ܚܕܐ ܙܡܪܬܐ ܚܕܬܐ ܡܢܘܟ، ܡܘܕܝ ܝܢܐ ܬܚܡܢܝܬܘܟ ܩܐ ܕܥܬܝܕ ܟܪܝܐ ܘܕܥܬܝܕ ܕܪܚܩܐ؟ ܒܕܘܙܘܬܐ، ܙܡܪ̈ܝܬܐ ܚܐܨܪ ܐܚܪܢܐ ܐܝܬ ܠܝ. ܝܥܢܝ ܐܢܐ ܛܠܥ ܠܚܕ ܕܦܢܐ ܐܝܬ ܠܝ ܚܕ ܬܡܢܝܐ ܐܚܪܢܐ، ܬܫܥܐ ܐܚܪܢܐ، ܐܢܝ ܕrecord ܥܒܝܕܐ ܝܢ ܚܐܨܪ ܝܢܐ. ܐܚܟܝ ܠܐ ܒܥܝ ܠܝ ܡܐܟ ألبوم ܡܨܠܢ، ܒܕܘܙܘܬܐ ܒܥܝ ܠܝ ܬܪܝ ܬܠܬܐ singles ܗܕܟܐ ܡܘܕܠܐ ܡܨܠܢ. ܩܘܪܒܐ ܥܕܢܐ، ܒܚܝܠܐ ܕܐܠܗܐ ܩܐ 1 ܒܢܝܣܢ ܡܨܠܝ ܬܪܝ ܙܡܪ̈ܝܬܐ ܐܚܪ̈ܢܐ. ܒܚܝܠܐ ܕܐܠܗܐ ܒܣܦܪܚ ܥܠ ܙܡܪ̈ܝܬܘܟ ܚܕܬܐ. ܒܢܝܡܝܢ، ܓܘ ܚܘܬܡܐ ܕܐܗܐ ܬܦܩܬܢ، ܐܢ ܐܝܬܠܘܟ ܚܕ ܡܢܕܝ ܒܥܝܬ ܬܢܝܬ ܩܐ fans ܕܝܘܟ، ܩܐ ܒܥܝܢܘܟ، ܩܐ ܒܢܝ̈ ܐܘܡܬܘܟ، ܕܘܣܬܘܟ ܘܚܙܡܢܘܟ، ܦܩܕ. ܐܝܬ ܠܝ ܗܝܒܝ ܒܢܝ̈ ܐܘܡܬܐ ܕܝܢ ܥܒܕܝ support ܕܙܡܪ̈ܐ ܕܝܢ، ܠܐ ܐܚܟܝ ܐܢܐ، ܟܠ ܙܡܪ̈ܢ، ܣܒܒ ܟܠ ܙܡܪ̈ܢ ܘܟܠ ܐܘܡܢ̈ܐ ܣܢܝܩܐ ܝܢܐ ܥܠ support ܕܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ. ܐܝܬ ܠܝ ܗܝܒܝ ܒܘܫ ܗܡ ܡܦܠܚܝ ܠܫܢܐ ܕܓܢܗ، ܘܗܘ ܕܠܐ ܝܕܥ ܠܗ ܗܠ ܐܕܝܐ ܝܠܦ ܠܗ ܗܘ ܠܫܢܐ ܘܫܪܐ ܡܦܠܘܚܐ ܠܕܘܟ ܠܫܢ̈ܐ ܢܘܟܪܝܐ ܕܡܦܠܚܝ ܠܗ ܓܘ ܚܝܘܬܐ. ܘܐܝܬ ܠܝ ܗܝܒܝ ܒܘܫ ܡܫܡܥܝ ܥܠ ܙܡܪ̈ܐ ܕܣܘܪܬ. ܘܐܝܬ ܠܝ ܗܝܒܝ ܚܙܢ rappers ܚܕܬܐ ܐܚܪܢܐ ܒܠܫܢܐ ܐܬܘܪܝܐ ܠܐ ܒܣ ܐܚܟܝ ܐܢܐ ܗܘܐ ܒܢܘܫܝ ܒܘܫ ܡܚܒܢ ܗܝ ܥܕܢܐ ܕܡܨܚ ܥܒܕܚ ܐܢܐ ܘܪܒܐ ܙܡܪ̈ܐ ܐܚܪ̈ܢܐ ܕܝܢ ܕܐܬܘܪ̈ܝܐ ܚܕ hip hop concert ܐܝܟܐ ܕܗܘܐ ܓܘ ܕܘܢܝܐ. ܐܚܟܝ ܡܨܢ ܡܚܘܒܢ ܩܕ ܙܝܕܝ ܙܡܪ̈ܐ ܐܚܪ̈ܢܐ ܕAssyrian hip hop ܐܡܪܚ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ ܥܙܝܙܐ ܒܢܝܡܝܢ ܗܘܐ ܠܘܟ ܥܡܢ ܐܕܝܘܡ. ܒܣܒܪܐ ܝܘܢ ܩܕ ܟܠ ܥܕܢܐ ܗܘܝܬ ܡܢܬܝܢܐ ܘܒܣܦܪܚ ܓܘ ܕܥܬܝܕ ܚܙܚ ܠܗܘܢ ܦܘܠܚܢܘܟ ܫܦܝܪ̈ܐ ܘܡܢܬܝܬܐ ܩܐ ܕܝܘܟ ܘܣܠܡܬܘܬܐ ܩܐ ܕܝܘܟ ܘܗܕܡ̈ܐ ܕܒܝܬܘܬܘܟ. ܒܚܝܠܐ ܕܐܠܗܐ ܚܕܐ ܓܗܐ ܐܚܪܬܐ ܒܬ ܚܙܚ ܠܘܟ ܥܠ ܫܫܬܐ ܕܝܘܪܐ ܕܫܡܝܪܡ. ܗܘܝܬܘܢ ܒܣܝܡ̈ܐ ܪܒܐ، ܛܥܢܢ ܡܢܬܢ ܡܢܘܟܘܢ ܩܐ ܕܐܗܐ ܟܝܬܐ. ܐܝܬ ܠܝ ܗܝܒܝ ܗܡܫܐ ܡܢܬܝܢ̈ܐ ܗܘܝܬܘܢ ܓܘ ܚܝܘܟܘܢ ܘܓܘ ܕܐܗܐ ܚܘܪܙܐ، ܘܐܠܗܐ ܡܢܬܐ ܡܢܘܟܘܢ. ܒܣܝܡܐ ܪܒܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܬܦܩܬܐ ܥܡ ܒܢܝܡܝܢ ܝܠܕܐ، ܘܒܣܒܪܐ ܝܘܢ ܩܕ ܗܘܝܬܘܢ ܚܡܝܠܐ ܒܦܪܫܬܐ ܕܐܗܐ ܚܘܪܙܐ. ܒܛܠܒܢ ܡܢܘܟܘܢ ܩܕ ܫܪܟܝܬܘܢ ܠܗ ܥܡ ܕܘܣܬܘܟܘܢ ܚܙܡܢܘܟܘܢ ܩܕ ܐܢܝ ܙܐ ܚܙܝ ܠܗ ܘܫܩܠܝ ܝܘܬܪܢܐ ܡܢܗ، ܘܠܐ ܡܢܫܝܬܘܢ ܣܓܒܪܝܬܘܢ ܥܠ YouTube channel ܕܝܘܕܥܐ ܕܫܡܝܪܡ، ܬܡܐ ܐܝܬܠܢ ܙܘܕܐ ܡܢ 200 ܚܘܪܙܐ ܩܬܘܟܘܢ ܟܕ ܡܨܝܬܘܢ ܠܗܘܢ ܦܪܓܝܬܘܢ ܠܗܘܢ. ܗܠ ܕܗܘ ܚܘܪܙܐ ܐܚܪܢܐ، ܥܡ ܚܘܒܝ ܘܐܝܩܪܝ ܐܡܝܢܐܝܬ ܒܫܒܩܘܟܘܢ ܝܘܢ ܒܫܝܢܐ. ܐܝܡܢ ܗܘܝܐ ܝܠܗ accident، ܐܝܬܢ ܪܒܐ ܐܢܫ̈ܐ ܠܐ ܝܕܥܝ ܡܘܕܝ ܦܣܘܥܬܐ ܩܕ ܫܩܠܝ. ܐܝܬܠܢ ܢܣܝܢ̈ܐ ܒܕܐܢܝ cases ܕinjury law، ܘܒܐܠܦܝ̈ܐ ܩܪܝܡܚ. ܐܢ ܐܢܬ ܝܢ ܟܠܦܬܐ ܕܒܝܬܐ، ܚܙܡܘܟܘܢ، ܝܕܥܢ̈ܐ، ܐܝܬܠܘܟܘܢ ܒܘܩܪ̈ܐ، ܡܚܒܪܘܢ ܠܡܢܝܢܐ ܕܬܠܝܦܘܢ 847-982-9516، ܝܢ ܬܘܩܘܢ ܒܝܬ injuryrights.com. ܫܡܝ ܝܠܗ Tony Kalogerakis، ܟܐ ܗܡܙܡܢ ܠܫܢܐ ܚܠܝܐ ܕܝܡܐ. OpenVPN, connecting your world securely. We believe all people should have unfiltered access to the internet. This will strengthen our society and provide people with equal opportunities. Our mission is to connect your world securely by providing a more safe and secure online experience. OpenVPN is the provider of next-gen secure and scalable communication services. Our award-winning open source VPN protocol is the de facto standard in the open source networking space with over 50 million downloads. Visit www.openvpn.net to use our consumer VPN private tunnel or our business VPN solution access server.